ངའི་ལ་དྭགས་སི་ཏེ་ནེ་ན་གཞོན་ཕོ་མོ་གུན་ལ་ཞུ་དགོས་ཤེས་རག། མ་ཚིག་ཁག་ཅན་ཅིག་མ་བསླབ་བྱ་ཁག་ཅན་ཅིག་མ་སྙིང་གཏམ་ཁག་ཅན་ཅིག། ཉེ་ཞ་གུན་ལ་འི་པར་གུན་མཐོངས་ཏེ་ཉེ་ཞ་བདེ་མོ་ཞིག་དུག་སམ་མེད་འགྲོ། ཨིན་ནའང་ངའི་སེམས་མི་ནང་ཁྱེར་ཏེ་ནང་ཨིན་ནའང་མ་སྤེ་ར་ཆེན་མོ་ཞིག་ང་ཡིད་དུ་ཡོངས། ང་ཏང་ཕ་མེས་པོ་གུན་ནེ་ང་ཏང་གུན་ཀ་ཟུག་སྐྱོངས་ཀྱག། ཞབས་པ་གོན་ཅེས་སི་རྐང་པ་གོན་ཅེས་སི་པ་བུ་མེད། མགོ་གོན་ཅེས་སི་ཏི་བི་མེད་པ། འོ་ལག་པ་གོན་ཅེས་སི་ལག་ཤུབས་མེད་པ། ཏེ་ཙོགས་ཅོས་ཏེ་ང་ཏང་གུན་སྐྱོངས་ཀྱག། ང་ཏི་ཕ་མེས་པོ་གུན་ནེ་ང་ཏི་ཨ་བ་ཨ་མ་གུན་ནེ་ཨ་ལེ་ང་ཏི་སུ་ཞིག་གི་ནང་ནང་ཚང་ཞིག་གི་ནང་འོ་ད་ཞིག་རྒན་པ་ཞིག་གི་ནང་སུ་ཨིན་ནང་ང་ཏང་ཁྱེར་ཏེ་ནང་ཏེ་ཙོགས་ཤིག་ག་སྐྱོངས་ཏེ་དག་ས་ང་ཏང་རང་ངི་རྐང་པའི་ཀ་ལངས་ཏེ་ཡོད་ན་ཁོང་གུན་ནི་སྐུ་དྲིན་ཅིག་མ་ནེ་སུའི་སྐུ་དྲིན། འི་ཙོགས་སི་བཀའ་དྲིན་གུན་མདང་དེ་རིང་ང་ཏང་བརྗེད་དེ་ཆ་ཁན་ཙོགས་ཤིག་ཕྲུ་གུ་གུན་ལ་ལྟ་བསམ་མེད་པ་སྣང་བའི་ནང་འགྲུལ་ཁན་ཙོགས་ཤིག་མདང་དེ་རིང་ཧ་ལམ་ཧི་ལིང་སི་ནང་མ་ནེ་མང་པོ་ཞིག་མཐོང་མཐོང་དུག། ཚོར་རང་ཚོར་དུག། ཡང་སེམས་པ་མ་སྐྱོ་མོ་ཅན་ནི་ཏེ་ཙོགས་གནས་ཚུལ་མང་པོ་ཞིག་ག་ཏེ་ང་ཏང་གུན་ནེ་ཚོར་རིན་ཅིག་ཨིན་ནོག། བདེན་པ་ང་ཏང་ཨ་བི་མེ་མེ་གུན་ནེ་ང་ཏི་ཨ་བ་ཨ་མ་གུན་ནེ་ང་ཏང་དག་ས་ཁོང་གུན་རྒད་པོ་ཞིག་མཐོངས་ཏེ་གདོང་ང་སུལ་ཆགས་ཏེ་ཁ་སོ་གུན་བུད་དེ་རྩོག་པོ་ཞིག་ཚོར་རེད་ན་ག་ཏོ་ཏེ་བོ་མ་ནོར་འཁྲུལ་ཆེན་མོ་ཞིག་ཨིན་ནོག། ང་ཏང་འི་ཙོགས་སི་ནགས་བར་དོ་གུན་རྐང་པ་ཀ་བུ་པ་བུ་མེད་པ་མགོ་ཏི་བི་མེད་པ་མགོ་སྟོང་ང་མགོ་སྟོང་གངས་ཅན་ལ་འགྲུལ་ལིན་ཅིག་གི་ཕྲུ་གུ་གུན་རྒྱབ་པ་ཁུར་ཏེ་ང་ཏང་གུན་རྒྱབ་པ་ཁུར་ཏེ་ལས་ཅོན་ཕི་ལས་ནང་ལས་ཚང་མ་ཅོ་ཨིན་ཅིག་གི་སྐྱོད་ཀྱག། དེ་རིང་ང་ཏང་ངི་ཏེ་ཙོགས་སི་ཏེ་ནེ་ཨ་བ་ཨ་མ་གུན་ནི་བཀའ་དྲིན་གུན་ཏེ་ཙོགས་སི་ཏེ་ནེ་ང་ཏང་མེས་པོ་གུན་ནི་བཀའ་དྲིན་གུན་བརྗེད་ན་ག་ཏོ་ཏེ་ནེ་ང་ཏང་གདོང་མེད་གདོང་ང་ཆུ་སེར་མེད་ཁན་ཨ་ལེ་ངོ་ལོག་ཆར་ཏེ་ནོག་ཡ། ང་ཏང་ཁྱེར་ཏེ་ནོག་མ་ཆོས་འཇིག་རྟེན་གཉིས་ཀ་དང་འགལ་ཏེ་ནོག་སམ་རག། འི་ཙོགས་ལ་ང་ཏང་གུན་ཉ་ར་ཅོས་ཀྱག། གཟིགས་སང་འི་རི་སྐུ་པར་བེ་ནང་ང་ཨ་ལེ་འི་གུན་བདེན་པ་ཏེ་ནེ་ང་ཏང་ངི་ནང་པར་རྒྱབ་སྟངས་ཀ་ཅིག་མ་ནོག། མདང་དེ་རིང་ཏེ་ནེ་ང་ཏང་བརྙན་ཐུང་ཅོ་ཅེས་སི་ཕི་ཡ་ཏེ་ནེ་ང་ཏང་གློག་བརྙན་ཅིག་ཅོ་ཅེས་སི་ཕི་ཡ་ཨ་ལེ་ཡང་སྤེ་ཏེ་ནེ་འོ་ཟུག་ཞིག་གི་ནང་པར་ཅིག་སྐུ་པར་ཅིག་མ་ནོག། འི་གུན་བདེན་པའི་ཏེ་ནེ་ང་ཏང་ངི་གནས་སྟངས་ཅིག་ཏེ་ཟ་ནེ་ང་ཏང་གནས་སྟངས་གནས་ལུགས་ཅིག་ཀ་ཟུག་ཞིག་ཡོད། འི་ཀ་ནེ་ང་ཏང་ཞུ་བ་མི་དུག་རི་ཡ་ལི་ཊི་ངོ་མ་ཁོ་རང་ཨིན་ཀྱག་འི་གུན་ཨ་ལེ། ད་འི་ཙོགས་སི་ངོ་མའི་པར་གུན་མཐོང་ཅིག་དང་ཉམ་པོ་བདེན་པ་སེམས་མི་ནང་ང་མདང་དེ་རིང་གནས་སྟངས་གུན་ཕྲུ་གུ་ཁ་ཅིག་གི་ཏེ་ནེ་ང་ཏང་གནས་སྟངས་གུན་ཨ་བ་ཨ་མ་གུན་ལ་ཁ་ལོག་ཚིག་ལོག་གུན་ཅོ་མཐོང་ཟ་ནེ་མ་སེམས་མི་ནང་ཚེར་ཀ་དང་བུ་གགས་གུན་ཡོང་ཅིག་གི་བསོད་ནམས་ཉམས་ཁན་ཙོགས་ཤིག་ང་ཏང་མཐོང་དུག་ག་ལེ། བཀྲ་མི་ཤིས་པ་ཡོང་ཅེས་དང་ཏེ་ནེ་ང་ཏང་ངི་འོ་ད་ཅིག་ང་ཏང་ནད་ན་ཚ་མི་ནད་ན་ཚ་མང་པོ་འབྱུང་ཅེས་དང་འོ་ད་ཅིག་གི་བཀྲ་མི་ཤིས་པ་ཡོང་ཅེས་དང་འོ་ཅེ་ཅིག་ང་ཏང་འོ་ཟུག་གི་གྲལ་མི་འགྲིག་ཅེས་སི་ཏེ་ཙོགས་གནས་སྟངས་མང་པོ་ཞིག་ཡོང་ན་ཏེ་ནེ་འི་ཙོགས་སི་ཏེ་ནེ་ང་ཏང་ལ་ཡོག་རྒྱབ་སྟེ་མ་ན་ཧེ་སམ་སམ་ཅིག་གང་ཏེ་ནེ་ང་ཏང་སེམས་མི་ནང་ཡོང་སེ་ཨིན་དུག་པ། ཏེ་བོ་སོང་པ་སང་ང་ཏང་ངི་ན་གཞོན་ཚང་མའི་ལ་དྭགས་པ་སུ་ཞིག་ཤམ་སྟོད་གཞུང་གསུམ་སུ་ཞིག་ཨིན་ན་ཡང་རང་ངི་ཕ་མ་གུན་རང་ངི་མེས་པོ་གུན་ནི་ཐུགས་རྗེ་བཀའ་དྲིན་གུན་དྲན་ཏེ་ཁོང་ང་ཞབས་ཏོག་ཞུ་ཅེས་ཁོང་ང་ཏེ་ནེ་ང་ཏང་གུས་ཞབས་ཅོ་ཅེས་ཨ་ལེ་ཨ་ལེ་འོང་ལེ་ཟེར་རིན་ཅིག་གི་ཏེ་ནེ་ང་ཏང་འོ་ཟུག་གི་བརྩེ་བ་བརྩི་སྟངས་དང་ཉམ་པོ་ཏེ་ནེ་ཉུང་ངུན་ཆ་མ་ཅུག་ག་བདེན་པ། ཏེ་ནེ་འདོད་པ་ཚིམ་པའི་ཏེ་ནེ་ཞབས་ཏོག་ཅིག་ང་ཏང་ཞུ་དགོས་ས་མ་རག། ཞུ་དགོས་ཤེས་པོའང་ཏེ་ནེ་ང་ཏང་ལས་འགན་ཅིག་ང་ཏང་ཕོག་སྟེ་ཡོད་དེ་ནོག། ཏེ་བོ་ཚང་མའི་ཐུགས་རྒྱུད་ལ་བར་མཛད། ཇུ་ལེ། ང་ངག་དབང་རྒྱ་མཚོ།